အားလုံး သာဓု ဆိုပါ။ ရခိုင်ပြည်တွင်းမှာ အာရက္ခတပ်တော်၏ ထိုးစစ်ဆင်မှုတိနှင့်တတူ တိုက်ပွဲတိ ပြင်းထန်နီစွာ တစ်နှစ်ကျော်ကြာလည်ပြီ ဖြစ်ပါရေ။ ရခိုင်အရေးနှင့် ပတ်သက်လို့ 2025 ခုနှစ် ဇွန်လ 16 ရက်နေ့ကနေ 22 ရက်နေ့အထိ တစ်ပတ်အတွင်း ထူးခြားချက်တိကို ကျွန်တော် အောင်မင်းနှင့်တတူ အကျွမ်းဆောင်လာခွင့်က ဖယ်ပြပြီးလို့ ဖြစ်ပါရေ။ သဘောင်ဖြူကဗျာစာအုပ် လေလံပြိုင်ပွဲ အရှိန်မြင့်တက်နေပါရေ။ အာရက္ခတပ်တော် ဒုစစ်ဦးစီးချုပ် ဒေါက်တာညိုထွန်းအောင် ရေးသားတဲ့ သဘောင်ဖြူကဗျာစာအုပ်ကို မိတ်ဆွေတစ်ယောက်က အမေရိကန်ဒေါ်လာ 5000 နဲ့ ဝယ်ယူလိုက်သောကြောင့် စာအုပ်လေလံပြိုင်ပွဲမှာ အရှိန်မြင့်တက်လာတယ်လို့ သိရပါရေ။ ဇွန်လ 20 ရက်က စာအုပ်အမှတ်စဉ် 000666 ကို သတ်မှတ်ဈေးထက်ပိုပြီးပနာ မြန်မာကျပ်ငွေ သိန်း 200 လောက်နဲ့ ဝယ်ယူအားပေးပြီး နောက်ပိုင်းမှာ လေလံပြိုင်ပွဲကို အရှိန်မြင့်တင်ပေးလိုက်သော ဖြစ်တယ်လို့ သဘောင်ဖြူကဗျာများ စုစည်းမှုက ဇွန်လ 20 ရက်နေ့က ထုတ်ပြန်လိုက်ပါရေ။ ယင်းစာအုပ်ကို အခုနှစ် မေလ တတိယအပတ်က စတင်ရောင်းချခပနာ ပထမဆုံး လေလံဆွဲခရေလူမှာ ကဗျာစာအုပ်အမှတ်စဉ် 11543 ကို အမေရိကန်ဒေါ်လာ 1000 နဲ့ မေလ 23 ရက်နေ့က ဝယ်ယူခစွာပါ။ စာအုပ်စုစုပေါင်း ရောင်းရငွေ၏ ဖိသာ 35 ရာခိုင်နှုန်းကို စစ်အာဏာသိမ်းပြီး နောက်ပိုင်းမှာ ကိုယ်လက်အင်္ဂါ ဆုံးရှုံးခရရေ တော်လှန်ရေးတပ်သားတိကို ကူညီထောက်ပံ့ပေးလောက်ဖို့လို့ သိရပါရေ။ သဘောင်ဖြူကဗျာစာအုပ်ရေ ရခိုင်မြန်မာ နှစ်ဘာသာနဲ့ ရေးသားထားပနာ စစ်အာဏာရှင်တော်လှန်ရေးကာလအတွင်း ရခိုင်တော်လှန်ရေးနဲ့ မြန်မာနွေဦးတော်လှန်ရေး အကြောင်းအရာတိ ပါဝင်ပါရေ။ ကျောက်ဖြူက စစ်ကောင်စီတပ်ရင်းတိကို AA က လက်နက်ကြီးတိနှင့် တိုက်ခိုက်နေပါရေ။ တိုက်ပွဲပြင်းထန်နီရေ ကျောက်ဖြူမြို့အနီးမှာ ဟိရေ စစ်ကောင်စီတပ်ရင်းတိကို အာရက္ခတပ်တော် AA က လက်နက်ကြီးတိနှင့် ပစ်ခတ်တိုက်ခိုက်နေလို့ စုံစမ်းသိရှိရပါရေ။ ကျောက်ဖြူမြို့နှင့် 3 မိုင်လောက်အကွာ ကုန်းချွန်ကျေးရွာမှာ ဟိရေ ခမရ 542 နှင့် ခမရ 543 တပ်ရင်းနှစ်ခုကို ပြီးခဲ့ရေ ဇွန်လ ဒုတိယပတ်ကစလို့ လက်နက်ကြီးတိနှင့် ပစ်ခတ်နေပြီးကေ စစ်ကောင်စီတပ်ဖွဲ့ဝင်တချို့ ထိခိုက်ဒဏ်ရာရစွာတိ ဟိနေပါရေ။ ခမရ 542 နှင့် ခမရ 543 တပ်ရင်းတိစွာ ကျောက်ဖြူ ရန်ကုန် အဝေးပြေးကားလမ်းနဘေးမှာ ဟိပြီးကေ တပ်ရင်းနှစ်ခုစွာ 5 ဖာလုံလောက်ရာ ဝေးပါရေ။ ယင်းပင်ပါဗျာ ကျောက်ဖြူမြို့ထဲမှာ ဟိရေ ခလရ 34 တပ်ရင်းနှင့် အနီးပတ်ဝန်းကျင်ရို့ကိုလည်း ဇွန်လ 15 ရက်နေ့ ည 9 နာရီကျော်အချိန်လောက်က လက်နက်ကြီးတိ ကျရောက်ပေါက်ကွဲခရေလို့ သိရှိရပါရေ။ လက်ရှိတိုက်ပွဲစွာ အမှတ် 32 ရဲတပ်ရင်းနှင့် ဓညဝတီ ရေတပ်ဌာနချုပ်အနီးရို့မှာ ဖြစ်နေပြီးကေ တခြားတပ်ရင်းတိက စစ်ကူမလာဖို့ အာရက္ခတပ်တော်က လက်နက်ကြီးတိနှင့် ပစ်ခတ်နေစွာ ဖြစ်ပါရေ။ လက်ရှိမှာတော့ခါ မြို့ထဲမှာပါ လက်နက်ကြီးပေါက်ကွဲသံတိ ကြားနေရစွာကြောင့် မြို့ခံတိစွာ မြို့ထဲမှာ တိုက်ပွဲဖြစ်လာဖို့ကို စိုးရိမ်နေကြပါရေ။ လူမှုအကူအညီ အားနည်းလာရေ စစ်တွေမှာ ပြည်သူတိ အရေးပေါ် ကျန်းမာရေးအတွက် စိန်ခေါ်မှု ဟိလာနေပါရေ။ ပြည်နယ်စစ်ကောင်စီအဖွဲ့ဝင်တိ ရုံးထိုင်နေရေ မြို့တော်စစ်တွေမှာ အသင်းအဖွဲ့တိ လူမှုကူညီရေးလုပ်ငန်းတိ အားနည်းလာစွာကြောင့် ဒေသခံပြည်သူတိ အရေးပေါ်ကျန်းမာရေးကို သက်ရောက်မှုတိ ဟိလာနေပါရေ။ သာရေးနာရေးကိစ္စတိမှာ ဖိသာမတတ်နိုင်ရေ မိသားစုဝင်တိနှင့် အရေးပေါ်လူနာတိမှာ အခက်အခဲတိ ကြုံတွေ့နေကြရစွာ ဖြစ်ပါရေ။ အရင်က စစ်တွေမြို့မှာ လူမှုကူညီရေးအသင်းအဖွဲ့တိ အများကြီး လည်ပတ်ခကေလေ့ စစ်ကောင်စီက တင်းကျပ်လာမှုတိကြောင့် လက်ရှိမှာ လူမှုကူညီရေးလုပ်ငန်းတိ သိသိသာသာ ကျဆင်းလာပါရေ။ လည်ပတ်နေသေးရေ အသင်းတချို့မှာလည်း အလှူငွေနည်းပါးလာစွာ စားသုံးဆီဈေးနှုန်း မြင့်တက်စွာတိကြောင့် လုပ်ငန်းလည်ပတ်ဖို့ ခက်ခဲနေကြပါရေ။ စစ်တွေမြို့နယ်အတွင်း စစ်ကောင်စီနှင့် အာရက္ခတပ်တော် AA ရို့အကြား တိုက်ပွဲတိကြောင့် မြို့ခံတိမှာ ရန်ကုန်အပါအဝင် မြို့ကြီးတိကို တိမ်းရှောင်နေကြပနာ အခြေခံ လက်လုပ်လက်စားတိနှင့် ဌာနဆိုင်ရာဝန်ထမ်းတိရာ မြို့အတွင်းမှာ ကျန်ဟိခစွာပါ။ အာရက္ခတပ်တော်ကို တိုက်ခိုက်ဖို့ မွတ်စလင်လက်နက်ကိုင်တိ ဘင်္ဂလားဒေ့ရှ်မှာ လူစုနေပါရေ။ မွတ်စလင်လက်နက်ကိုင်အဖွဲ့တိစွာ အာရက္ခတပ်တော် AA ကို တိုက်ခိုက်ဖို့ ဘင်္ဂလားဒေ့ရှ်နိုင်ငံ ကော့ဘဇာမှာ ဟိရေ ဒုက္ခသည်စခန်းတိမှာ ဘာသာရေးခေါင်းဆောင်တိက စည်းရုံးပြီးကေ လူသစ်စုဆောင်းနေလို့ နိုင်ငံတကာ အကျပ်အတည်းတိ လေ့လာရေးအဖွဲ့ ICG က အစီရင်ခံစာ ထုတ်ပြန်ပါရေ။ ဇွန် 16 ရက်နေ့က ထုတ်ပြန်ခရေ ယင်းအစီရင်ခံစာမှာ AA ကို ဆန့်ကျင်တိုက်ခိုက်မှုစွာ မအောင်မြင်နိုင်ရေအပြင် မြန်မာပြည်တွင်းမှာ ဟိရေ အသိုင်းအဝိုင်းတိကြား ဆက်ဆံရေးကိုလည်း အကြီးအကျယ် ထိခိုက်စေနိုင်လို့ ထောက်ပြထားပါရေ။ မြန်မာ ဘင်္ဂလားဒေ့ရှ် နယ်စပ်တကြောစွာ AA လက်ထဲကို အားလုံးကျရောက်နေပြီးကေ ဘင်္ဂလားဒေ့ရှ်အစိုးရစွာလည်း အာရက္ခတပ်တော်နှင့် ထိတွေ့ဆက်ဆံဖို့ ကြိုးပမ်းနေလို့ ဖော်ပြထားစွာပါ။ ယကေလေ့သင် မွတ်စလင်လက်နက်ကိုင်အဖွဲ့တိ နောက်ကွယ်မှာ ဘင်္ဂလားဒေ့ရှ်အစိုးရ အေဂျင်စီတိ ဟိနေစွာစွာ ဘင်္ဂလားဒေ့ရှ်နှင့် AA ဆက်ဆံရေးအတွက် အဟန့်အတားဖြစ်စေနိုင်ရေလို့ ICG က ဆိုထားပါရေ။ မွတ်စလင်လက်နက်ကိုင်တပ်ဖွဲ့တိစွာ 2024 ခုနှစ် နိုဝင်ဘာလမှာ သဘောတူညီချက်တစ်ခု ရယူပြီးကေ ရခိုင်မြောက်ပိုင်း ဘူးသီးတောင် မောင်တောဒေသကို ပြန်လည်သိမ်းပိုက်ဖို့ ရည်ရွယ်ချက်နှင့် တပ်သားသစ်တိ စုဆောင်းနေလို့ ရေးသားထားပါရေ။ အာရက္ခတပ်တော်စွာ စစ်ကောင်စီကို တော်လှန်တိုက်ခိုက်နေရေအတွက် လူထုထောက်ခံမှု အများကြီး ရရှိထားပြီးကေ AA ကို တိုက်ခိုက်မှုစွာ မွတ်စလင်တိအပေါ် ပိုပြီးကေ အမုန်းပွားစရာ ဖြစ်စေနိုင်ပြီးကေ ရခိုင်ပြည်တွင်း ရခိုင်မွတ်စလင် ပဋိပက္ခတိ တကျော့ပြန် ဖြစ်ပွားလာနိုင်ရေလို့ ICG က သုံးသပ်ထားပါရေ။ လေးမျက်နှာမြို့နယ်မှာ ဟိရေ သဲနှလုံးကုန်း နယ်မြေရဲစခန်းကို AA နှင့် ပူးပေါင်းတပ်တိ သိမ်းပိုက်ရဟိခပါရေ။ ဧရာဝတီတိုင်း လေးမျက်နှာမြို့နယ် သင်္ကုန်းကျေးရွာ နယ်မြေရဲစခန်းကို အာရက္ခတပ်တော် AA နှင့် ပူးပေါင်းတပ်တိက တိုက်ခိုက်သိမ်းပိုက်ရဟိန်းခါရေလို့ သိရပါရေ။ ပုသိမ်မုံရွာလမ်းမှာ ဟိန်းရေ သင်္ကုန်းရွာမှာ အခြေစိုက်ထားရေ ယင်းနယ်မြေရဲစခန်းကို AA နှင့် ပူးပေါင်းတပ်တိက ဇွန်လ 16 ရက်နေ့ မွန်းတည့်ပိုင်းမှာ သိမ်းပိုက်ခါစွာ ဖြစ်ပါရေ။ တိုက်ပွဲအတွင်း သင်္ကုန်းရဲစခန်းက ထွက်ပြေးလာရေ စစ်ကောင်စီတပ်ဖွဲ့ဝင်တိမှာ လဟိန်းရေဖြူကျေးရွာမှာ တပ်စွဲထားပြီး ယင်းနေရာက ကျောက်ကိုင်းနှင့် သင်္ကုန်းရွာဖက်ကို လက်နက်ကြီးတိနှင့် ပစ်ခတ်မှုတိ ပြုလုပ်ခပါသေးရေ။ ပုသိမ်မုံရွာလမ်းပိုင်းမှာ တိုက်ပွဲတိ ပြင်းထန်ခါစွာကြောင့် ကျောက်တိုက်၊ သင်္ကုန်း၊ စောပြနှင့် ရေဖြူ စရေကျေးရွာတိက ဒေသခံ ထောင်နဲ့ချီမှာ ဘေးလွတ်ရာကို တိမ်းရှောင်ခါခဲ့ရပါရေ။ ပြီးခါရေ တစ်ပတ်အတွင်း ရခိုင်ဒေသ ထုခသတင်းတိကို ရွေးချယ်တင်ဆက်ပေးခါစွာ ဖြစ်ပါရေ။ အေအစီအစဉ်ကို အပတ်စဉ် အင်္ဂါနေ့တိုင်းမှာ တင်ဆက်ပေးနီစွာ ဖြစ်လို့ စောင့်ပနာ နားထောင်ပေးခဲ့ဖို့ကို ဖိတ်ခေါ်လိုက်ရပါရေ။ အာရက္ခပြည်သူပြည်သားအပေါင်းတို့ ကျန်းမာချမ်းသာကြပါစေ။